ဒီနေ့ကြတော့ဦးဇင်းတို့ကပန္ဒိတာနင်္စသေဝနာပန္ဒိတာပညာရှိကိုလူလိမ္မာကိုသူတော်ကောင်းကိုရာသေဝနာစပူဇော်စီကတ်ခြင်းသည်ကိုယ်ွယ်စီကတ်ခြင်းမိဝဲစီကတ်ခြင်းသည်နော်သေဝနာဆိုတာမိဝဲတာစီကတ်တာအဲ့တော့ဦးဇင်းတို့သူတော်ကောင်းတို့ကလမ်းမှန်ရောက်ဖို့အမှန်တရားကိုတွေ့ဖို့အမှန်အမှန်ကိုဝေဖန်နိုင်ဖို့ဝိပန်တတ်တဲ့ပညာရှင်ပညာရှိဝိပန်ပြီးတော့ဆုံးမလန်းကျွန်တတ်တဲ့ပညာရှိပညာရှိရဲ့သဘောကပညာရှိဆိုတာဘယ်လိုလူမျိုးလို့ဆိုတော့ကောင်းသောကာယကံကောင်းသောဝစီကံကောင်းသောမနောကံပညာရှိကကောင်းတဲ့အကျံနဲ့မကောင်းတဲ့အကျံဘယ်အကျံကိုကျန်လို့ကောင်းတဲ့အကျံကောင်းတဲ့အကျံမှန်သောအကျံအကျိုးရှိသောအကျံဒီလိုအကျံမျိုးကိုသာပညာရှိများကကျန်နေတဲ့ဟောကျန်တာတွေးတာကလူမိုက်နဲ့ပညာရှိနဲ့တူသေးလားမတူပါဘူးလူမိုက်နဲ့လူလိမ္မာမတူတော့လူလိမ္မာပညာရှိကကြတော့ကျန်စီတွေးခေါ်ကလေးကယင်ဒီအလုံးလုံးလို့ငါ့အတွက်အကျိုးရှိမလားဒီအလုံးလုံးရင်မှားသွားမလားဒီစကားပြောရင်အမှားဖြစ်မလားအကုသို့ဖြစ်မလားအပြစ်ရှိသလားအပြစ်ကင်းရလားအပြစ်မကင်းဘူးလားဟောကျန်စီကလေးကယင်မှန်မှန်ကန်ကန်ကျန်စီလေးရှိတယ်လူလိမ္မာပညာရှိရလူမိုက်တွေကအဲ့ဒါလိုမကြမ်းအပြစ်ရှိတာမရှိတာအရင်မကြည့်ဘူးသူလိုချင်တာရဖို့အရေးကြီးတယ်ဟောတဏမာနဒိဋ္ဌိကလွမ်းမိုးထားတော့ငါချမ်းသာဖို့ငါကြီးပွားဖို့ငါတိုးတက်ဖို့ငါအောင်မြင်ဖို့ဆိုတော့တတင်ကတခဏတာအာယုံခံစားမှုနောက်ကိုသာလိုက်လေရှိတာဒါလူမိုက်လို့ခေါ်တယ်ဟုတ်ဘူးလားတကယ်တကယ်အနှစ်ချုပ်ပြောလိုက်ရင်တခဏတာပဲအဲ့ဒီအာယုံခံစားမှုလေးတွေဂုံသမားကလည်းဂုံဆိုတာတခဏတာလေးပဲနော်အဖွဲစည်းတစ်ခုအတိုင်းဝိုင်းတစ်ခုတည်င်ကတွင်းမှာချီးမြှောက်ဒါဂုံပြူတာလက်ခုပ်တီးတာလေးကိုအဟုတ်ထင်ပြီးတော့အဲ့ဒီနောက်ကိုလိုက်သွားပြီးကိုယ်ကိုကျင့်တရားတွေကိုယ်အသိဉာဏ်တွေကိုယ်ပညာတွေအကုန်လုံးကိုဆုံးရှုံးခံလိုက်တည်င်ကအာယုံတွက်နဲ့ဟုတ်ပလားဂုံသမားရာထူးသမားလည်းဒီတိုင်းပဲအရာလူဆိုတာလည်းတရင်ကတခဏပဲမမြဲဘူးဆိုတာသူတို့သိတာပဲတစ်ချိန်တိုင်းကိုယ်နေရာလည်းဖယ်ပြရမှာပဲရာတူးဆိုတာတာဝန်ဝတ္တရားတစ်ခုဒါပေမဲ့မသိကြိုးကျင်ပြုတ်ပြီးတော့မှဒါသည်လုတ်ပိုင်권ရပိုင်권ခန်းစားပိုင်권ဆိုတဲ့ဂုံထရကြီးကိုအာယုံပြုတ်မှုအတွက်အဲ့ဒီအာယုံကလေးတစ်ခုအတွက်နဲ့ကိုယ်ကိုကျင်တရားတွေအဖြစ်စီခံပလိုက်တယ်ကိုယ်သိထားတဲ့ပညာတွေအမှားမှန်တွေကိုအကားလုံးလုံးမျက်စိမိတ်ပလိုက်ဒါသည်နော်လူမိုက်တို့ရဲ့လမ်းစဉ်လူလိမ္မာပညာရှိကမိမိအကျိုးစီးပွားဆိုတာမိမိသူတော်ကောင်းတို့ဒီဘဝရဲ့အနှစ်သာရဥစဉ်ရတယ်မို့လို့ကြုံကြိတ်လာတိုင်းတရားဓမ္မတွေကိုမေးပြပါတယ်အခုလူဘဝရလာတဲ့လူဘဝရဲ့အနှစ်သာရဟာဘာလဲလူဘဝတန်ဖိုးဟာဘာလဲလို့ဥစဉ်အမြဲတမ်းမေးတယ်ဒုက္ခဓမ္မတွေကတော့ကြာဘူးနာဝမြားနေပါပြီလူတန်ဖိုးဟာဘာလဲနေသီလသမာဓိပညာပဲမှတ်ထားနော်သီလသမာဓိပညာဒါတကယ်ကမနုဿတ္တဘာဝဒုံလဘောလောကသမိန်လို့မြတ်စွာဘုရားရှင်ကိုရုံမြတ်ကြီးဆုံးခံပြန်လာခြေစည်းတဲ့အခါတိုင်းမှာဒါလေးပြောတယ်တဲ့ဗုဒ္ဓဘာတော်ဒုံလဘောလောကသမိန်နော်မနုဿတ္တဘာဝဒုံလဘောလောကသမိန်ဆိုတာပြောတယ်ဘာလို့ပြောတာလဲဆိုတော့ဘဝတွေထဲမှာ32ဘုံကဘဝတွေဘဝများစွာရှိတဲ့ထဲကနေမှာဒီလူဘဝရခဲ့တယ်လို့ပြောတာကလူဘဝမှာရရှိနိုင်တဲ့စောက်တည်နိုင်တဲ့ဟိုသီလတရားတွေငရေတိရစ္ဆာန်ပြိတ္တာအတုရကေပုံမှာရနိုင်သလားမရနိုင်ဘူးမရနိုင်လက်ပြ6တပ်ပြန်ပြမပြီးရောမရဘူးဗျနော်ဒီတရားလေးတွေကျင့်နိုင်တဲ့နေရာတကယ်ကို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 စောက်တည်နိုင်တဲ့နေရာဒီလူပုံဒါမှမဟုတ်လူတန်ဘိုးလို့ပြောတာဟုတ်ပြီနော်သီလတမာရီဒီတိုင်းပဲတသက်တာတခဏလေးခုနေရတဲ့တခဏလေးမှာတဘဝကလေးမှာတဘဝစာပေါ့ဦးဇင်းတို့တဘဝစာတဘဝစာနော်ယက်တီနေရတဲ့အချိန်ကလေးမှာတကယ်တော့တန်တရာကြီးနဲ့ကြည့်ရင်လည်းတဘဝစာဆိုတာဘာမှမပြောပတ်လောက်တဲ့အချိန်ကလေးတခါဟိုအသက်တွေအရှည်ကြီးရှည်ကြတဲ့မြမကြီးတွေလိုနတ်ကြီးတွေလိုအသက်ရှည်ကြတဲ့တရဝါတွေနဲ့နိုင်ရှည်ကြည့်ရင်လည်းလူအသက်တန်းဟာတကယ်ကိုဦးဇင်းတို့တော်ကောင်းတို့အခုဖြစ်တည်နေကြတဲ့ကာလဟာတူတူကလေးအဲ့ဒီတူတူကလေးကာလဒီကာလအပိုင်းခြားကလေးအတွင်းမှာ
ဒီကာလတခြားလုံးကိုကိုကိုတန်ဖို့ရှိအောင်နေနိုင်မအတုံးချနိုင်မကိုဘဝရဲ့အနှစ်သာရကိုကိုအပြည့်အဝရယူနိုင်တဲ့လူပေါ်ဆောင်နိုင်တဲ့လူလို့ဒီလိုပြောမှာဘူးဗျတမာရီဆိုတာတခဏလေးကိုခင်ဗျားတို့တနာရီထူထောင်တယ်နှစ်နာရီထူထောင်တယ်ဆိုတာအပိုက်ကြီးကပါတသက်တာအတွက်အရေးကြီးတာဟုတ်ဘူးလားတကယ်တမာရီအစ်စ်ကတသက်တာအတွက်ကိုအရေးကြီးတာအဲ့တော့အဲ့ဒီတသက်တာ ဖြောင်းမတော်တည်ကြည်တော်မှန်ကန်တော်ပုဂ္ဂိုလ်တယောက်ဖြစ်ဖို့ဆိုတာကိုကိုကိုတိဆောက်ရတယ်တကယ်တော့ပညာရှိလူလိမ္မာသူတော်ကောင်းတွေအတွက်ကတော့သိပြီးတော့အရသာရှိတာသိပြီးတန်ဖို့ရှိတာသိပြီးအဓိပ္ပာယ်ရှိတာတိလာကျိုးပေါက်တာကဘယ်သူမှမဆိုလုံနိုင်နဲ့ဟင်လူမိုက်မှရင်လွယ်လွယ်လို့လို့မရဘူးလားလွယ်လွယ်ရတယ်ဘုရားဆိုတာတန်ဖို့လွယ်လွယ် လွယ်လွယ်ရတဲ့ဘဝဆိုတာတန်ဖို့လွယ်လွယ်စောင့်တည်တဲ့ဘဝဆိုတာတန်ဖို့ရှိတဲ့ဘဝလားတန်ဖို့မဲ့တဲ့ဘဝတန်ဖို့မဲ့တဲ့ဘဝတန်ဖို့မဲ့တယ်လူကအလွယ်ကြိုက်တယ်နော်အလွယ်ကြိုက်တယ်အချောင်ကြိုက်တယ်အဲ့ဒီအချောင်ကြိုက်တာအလွယ်ကြိုက်တာများလာရင်အဲ့ဒီလူပျက်စီးတာပဲအဲ့ဒီလောကပျက်စီးတာပဲဟုတ်ဘူးလားဦးဇင်းတို့ပတ်ဝန်းကျင်ကိုလေ့လာကြည့်လိုက်ဦးဇင်းပြောနေတ
ญาณล่ะอลุใจ้ตะหลูนี่ญาณล่ะอลุลุบี้มาปะสันย่าดาเนี่ยอลุลุไว้ปะสันย่าดาเป็นใจอลุลุไว้ย่าดาใจนี่ล่ะเนาะโกลุตะหลอกย่าดาเนี่ยลุดาเนี่ยปูพี่တော့อฉองย่าเองปูใจดิอลันนาย่าปูใจดิหึดาวโมเฉดมาเนี่ยเผยตมาดิใจ้ตะหลูไม่กองบ่นี่ล่ะบ่บ่ป่ะล่ะเฉดมาเผยตมาเนี่ยถีตมาเนี่ยดาเนี่ยเวลาซုံเนี่ยบ่รู้อฉองย่ามะล่ะลูก กูบ่าลงได้เลยบ่าลงไปနိုင်เลยโลกกูอโจส่องไปနေเนี่ยอโจส่องลุยัดล่ะแต่ทมิ้นตะลุกอ่ะตําโบสิเดဆိုတော့อย่าตาကိုမခံစားတတ်မချင်းเนี่ยတို့တံโบสิเดလူโลกကိုထူထောင်လို့မရဘူးအဲ့တော့ပညာရှိเนี่ยလူလိမ္မာပညာရှိเนี่ยလူမိုက်ဟာအတွေးခေါ်ခြင်းကတူလားမတူပါဘူးလူလိမ္မာတွေတံโบထားတဲ့အရာနဲ့လူမိုက်တွေတံโบထားတဲ့အရာမတူဘူးမတူတော့ လူမိုက်တံပိုးထားတဲ့အရာကိုလောကသားတွေတံပိုးထားတာများလာပြီဆိုရင်အဲ့လောကပါဖြစ်လို့ပျက်စီးတာပဲအဲ့တော့ခင်ဗျဒီနေ့လောကကြီးပျက်စီးလာပြီတို့တွေအမတန်မှကြုံရခဲ့တဲ့တကယ်တော့လဲအရသာတစ်ခုပဲလူလောကဘဝတစ်ခုမှာနှစ်တရာနေလို့တစ်ခါကြုံရခဲ့တဲ့အခုကတ်ယောဂါကြီးခင်ဗျားတို့မကြုံပါဘူးလားကြုံပါဘူးအေးဒါလည်းအရသာပဲဗျာအမလီတို့ခင့်မိတာဟွန်းမသိခင်ကြုံလိုက်ရတော်တော်သေးဟုတ်ကဲ့လား เอ้ยไอ้กาลกะนี้อมตะมายะเก้ได้กาลตะโลกะลงเนาะงิ่งๆจั้นๆหนีได้สรว่าล้วยดล่ะล้วยบ่ล้วยบ่ไม่รู้อลุติล้อมาจีบิลุ่มหนีเนี่ยแหละบ่ฮู้แล้วตีมาเว้ยตีบ่ลุ่มหนีจ๋าญิ่งๆหนีได้ตองตั้วเหมี่ยวตั้วบ่ตั้วไม่หนีเนี่ยแหละไม่รู้ตั้วตีมาเว้ยได้เอ้อไอ้มาหนีได้กองๆซ้าได้กองๆเอ้ยได้เน่ได้ควรยิ้มบ่หึ มาตั้วเนี่ยပြောနေကြတဲ့လူကိုကျေးဇူးတရားအောင်မှာตั้วနေတာလမ်းမပေါ်ရောက်ရင်တခါထွက်တာလမ်းမပေါ်ခင်ဗျားတို့အိမ်ရှိကနေလမ်းမပလက်ဖောင်းပေါ်ရောက်တာနဲ့အဲ့ဒါသေမင်းသေမင်းနဲ့ခင်ဗျားတို့စိန်ခေါ်ပြီးသားဖြစ်နေပြီဘယ်ဗျံဗရာဆိုင်ကဲကဝင်တိုက်မလဲဘယ်ဗျံဗရာကားကဝင်တိုက်မလဲလောကကြီးကဗျံဗရာကြီးကိုပြဟင်တိုင်းပြည်ကြီးကလည်းဗျံဗရာတိုင်းပြည်ကြီးကိုပြအဲ့တော့ဒီတိုင်းပြ
ကျင်းလီပေါ့အဲ့လိုအန္တရာယ်ကင်းကင်းနေနိုင်မှုကလွယ်သလားလွယ်ပါဘူးဟုတ်ဒါခင်ဗျားတို့တကယ်ဘုန်းရှင်ကန်ရှင်နေမှုလို့ဟမ်ရောင်စရာဝယ်စရာလည်းမလိုဘူးအိမ်ထဲနေတယ်ဈေးတွေပိတ်ထားကျေးဇူးပဲကိုယ့်အကူဆိုပိတ်ဖြစ်မှာမဟုတ်ဘူးဟမ်ကိုဘေးကခင်ဗျားတို့နားအောင်ဆိုလို့နားခွင့်ရတာခိုးတော့အကြတော့မလေးအမြဲတမ်းရောင်းဝယ်ဖောက်ကားနေတာခင်ဗျားတို့အမြဲတမ်းကြီးတယ်မလေးဦးစေ
ไอ้เจ้าเจ้าเนี่ยแหละสิทธิ์นี่เนี่ยกูปี้นี่ล่ะลูกเนาะเออบาพี่เลยซะรออ้ายนี่ตรงกะตะเกดีตัวกองลูกดิลูกกูอฉิ่งมีอ่ะลูกเค้าเรารู้ญีแก่จ้าญูแก่จ้าอะคู่อฉิ่งไปดาบ่ล่ะดาวลุไม้เนี่ยลุไหลมาต้วยขอบ่เนี่ยไม่ตูเปียวลุไหลมาจ้ะเรางารู้ตัวอข่นยี้เว้ยอก้องซ้องอข่นยี้เว้ยดีอข่นยี้กูอก้องซ้องอต้องฉะหึตีซะเดชฉันวินณีเสียสะคั้นวินณีเสียดาวบ่รู้ตะคาเรสะคั้นต้วยมีดาเดชฉันต้วยมีดา
신야라가미에러루마이도디마가운도어찌안고찌안네마가운도사가고벼래마가운의엘로고다롤레시미미고고래펴시래바원진고래펴시래두루바펴시야펴시장매두루벼소뉴언자송마리시ပညာရှိလို့မြည်သည်ကြတော့ကောင်းသောအကြံကိုကြံတယ်ကောင်းသောစကားကိုသာပြောတယ်ကောင်းသောအလုပ်ကိုသာလုပ်တယ်သူကိုယ်တိုင်နဲ့သူ့အကျိုးစီးပွားကိုသူရွတ်ဆောင်တယ်လို့သူ့ဘဝဝိညာဉ်ရောက်ရှိလာတဲ့ပုံကိုယ်ဒီပုံမှန်လဲကောင်းသောစကားကိုသာလမ်းညွှန်လေးရှိတယ်မှန်သောစကားကိုသာဖော်ပြလေးရှိတယ်အဲ့ဒါကိုဘာခေါ်တာလို့တော်ကောင်းပညာရှိဟုတ်ကဲ့လားပန္တိတော်ပညာရှိကိုဗျာအဲ့တော့ပညာရှိမှန်ရင်ကိုကျိုးစည်းပွားလဲရွက်ဆောင်နိုင်ရမယ်သူတို့ဘာကျိုးစည်းပွားကိုလဲလမ်းညွန်နိုင်ရမယ်ဒါကမှပါခေါ်တော့ပညာရှိဒီလိုပညာရှိမျိုးကိုခင်ဗျားတို့စီးကပ်နိုင်ဖို့လိုအပ်မလို့อ่ะရှာရမယ်ကိုတို့အတွက်ကျိုးစည်းပွားရှိအောင်ပြောနိုင်တဲ့လူဆိုနိုင်တဲ့လူလမ်းညွန်နိုင်တဲ့လူဆုံးမနိုင်တဲ့လူဟုတ်ကဲ့လားအဲကောင်းပြီအဲ့တော့ဒါကဦးဇင်းတို့ပုဂ္ဂိုလ်ပိုင်းကိုပြောတာဘယ်လိုလူမျိုးကိုရှာရမလဲဆိုတာဦးဇင်းတို့လူတွေသူတော်စီကပ်မြတ်တရားနာလျော်စွာအကျင့်မဲ့ဖို့ခွင့်ဆိုတဲ့အတိုင်းပဲသူတော်ကောင်းကိုမစီကပ်မိဘဲနဲ့သူတော်ကောင်းလမ်းစဉ်ကိုရမလားမရပါဘူးခင်ဗျာသူတော်ကောင်းအသိတွေကိုသိမလားမသိပါဘူးခင်ဗျာသူတော်ကောင်းပညာကိုရမလားမရပါဘူးအဲ့တော့တော့သူတော်ကောင်းကိုစီကပ်နိုင်ဖို့လိုအပ်မလို့อ่ะလိုအပ်ပါဗျာဒါအရင်ဆုံးအဲ့တော့သူတော်ကောင်းသူရောမှာခွဲခြားနည်းလဲပြောပြပြီဆိုတော့ဒါထွေထူးဦးဇင်းတို့မပြောတော့ဘူးနောက်ဆက်တွဲအရေးကြီးတဲ့ကိစ္စပန္ဒီတာပညာတရားဗာတရားပညာတရားပညာရှိသောတရားကိုသာယာသေးဝနာစမိဝဲစိကတ်ခြင်းသည်၎င်းဆိုတော့ခင်ဗျားတို့ကပညာကိုမိဝဲရမယ်ဘာလို့မိဝဲရလဲပညာကိုမိဝဲရတာအဲ့တော့ပညာဘယ်ရရလဲဟေးပညာရှိသူတော်ကောင်းစီကရမှာပေါ့ဟုတ်ကဲ့လားအခုဦးဇင်းတို့ကကိုးကွယ်ရဖြင့်မြတ်စွာဘုရားကိုကိုးကွယ်ရတယ်ဆိုတာကလောကမှာမြတ်စွာဘုရားတဲ့ပညာကြီးတဲ့ပုဂ္ဂိုလ်မရှိတော့ဘူးဟင်တပ္ပံသဏ္ဍန်တိတိတပ္ပိညုလို့ဆိုထားတဲ့အလုံးစုံကိုသိမြင်တော်မူသောမြတ်စွာဘုရားဦးဇင်းတို့တော်ကောင်းတို့လက်လန်းမိတာဆိုရင်တော့အလုံးစုံဆိုတာလက်လန်းမမိဘူးသစ္စာ၄ပါးကိုသိမြင်တော်မူသောမြတ်စွာဘုရားဆိုတော့သစ္စာဆိုတာအမှန်တရားလောကအမှန်တရား၄ပါးကိုပိုင်ပိုင်နိုင်နိုင်သိမြင်မိသားပုဂ္ဂိုလ်ဖြစ်တဲ့အတွက်ဥစဉ်တို့တော်ကောင်းတို့အတွက်ဒီထက်ကြီးကျယ်တဲ့ပညာရှိဆိုတာမရှိတော့ဒါကြောင့်မြတ်စွာဘုရားကိုစိတ်ကရတာပူဇော်ရတာကိုးကွယ်ရတာဟုတ်ပြီနော်ကဲကောင်းပြီအဲ့တော့မှပညာရှိထံကဗာရမယ်ပညာရမယ်အဲ့တော့ပညာရဲ့သဘာဝကိုကပညာဆိုတာဘာလဲအကောင်ဆိုအကြောင်းအကျိုးအမှန်အမှန်ကိုဝေဖန်ပိုင်းခြားတတ်တာကိုဘာခေါ်လို့ပညာဝေဖန်ပိုင်းခြားဖို့အထောက်ပံ့ပေးတာဒါပညာနော်ဦးဇင်းက definition ဖွင့်ထားတာရှိတယ်ဉာဏ်ဆိုတဲ့အသိဉာဏ်ဟာအကောင်ဆိုအကြောင်းအကျိုးအမှန်အမှန်ကိုဝေဖန်ပိုင်းခြားနိုင်တာအသိဉာဏ်အဲ့ဒီဉာဏ်အတွက်အထောက်ပံ့ပေးတာပညာဆိုတော့အကောင်ဆိုအကြောင်းအကျိုးအမှန်အမှန်ဒီကိုဝေဖန်နိုင်အောင်အထောက်အကူပြုပေးတာကိုဘာခေါ်တာလဲပညာလို့ခေါ်တာဟုတ်ဘူးလားအဲ့ဒီပညာမှာကြတော့ဦးဇင်းတို့ကအသေးစိတ်ပြောရင်အမှန်တန်ကျေတာပေါ့ဗျာအရာသိကျေတာပေါ့အခုဦးဇင်းတို့တော်ကောင်းတို့ကဒီနေ့ရရှိတဲ့အချိန်နဲ့လုံလောက်အောင်ပြောမယ်ဆိုရင်ပညာမှာဦးဇင်းတို့လူရင်းကိုပဲဆွဲပြီးတော့ပြောလိုက်အောင်ပညာမှာဦးဇင်းတို့တော်ကောင်းတို့မြတ်စွာဘုရားရှင်ကိုရောမြတ်ကြီးလမ်းညွန်ပေးခဲ့တဲ့မဂ္ဂင်၈ပါးတရားထဲမှာပညာမဂ္ဂင်၂ပါးဆိုပြီးတော့မပါဘူးလားအေးအဲ့ဒီပညာမဂ္ဂင်နှစ်ပါးမှာတမာဒိဋ္ဌိတမာသင်္ကပ္ပပြန်ပြောတမာဒိဋ္ဌိရဲ့တမာသင်္ကပ္ပရဲ့ပညာမဂ္ဂင်မနှစ်ပါးလဲနှစ်ပါးအဲ့တော့အဲ့ဒီပညာမဂ္ဂင်နှစ်ပါးကိုတို့ကြည့်ရအောင်တမာဒိဋ္ဌိဆိုတာကမြန်မာလူเนาะနားလည်ကြည့်ရင်ကောင်းစွာမြင်ခြင်းပါတဲ့ကောင်းမွန်စွာမှန်ကန်စွာဟုတ်ကလားအကောင်းအမှန်ကိုမြင်တာမြင်တာအဲ့ဒါကိုဘာခေါ်လဲတမာဒိဋ္ဌိနောက်တမာသင်္ကပ္ပတမာသင်္ကပ္ပကဘာလဲကောင်းစွာကြံစည်ခြင်းပြန်ပြောမယ်ကောင်းစွာကြံစည်ခြင်းအဲ့ဒီကြံစည်ခြင်းဆိုတော့အခုဦးဇင်းတို့ဥပုပ်နေတိုင်းဟောနေကြတရားတွေထဲမှာ
no, ho le sa dia aku. Tamatana nyan, tamatana kaisa, so bi uzen upyo ni dam siula. Eh, kamu tamatana sura wibana si zeta. Dale chan si dawe. Ero, mankane a chan si, meshi, mankane a miengu. Mayana. Taka, mankane a mien meshi benele, mane a chan si, mapshinai. Tuwa, shen tu ebi duame deare. Bedu shere, bedu naude, yuimine. No? Turona kulong pama. Apsimla. Pinya apsim. Yeji lono no? Tin kulong pama, babse jamale. Pinya apsimale. Ero uzenova, pinya go miweme soye. No? Mando a chansi. Kondo a chansi. Mando a mien, gondo a mien, yao, baluam, atua. Oh. Aye, jilavi. Edo, a chansi gombo, suraga. Kuzeno draw on the re. Kaleana made that sura pinyasi to draw on it, me where me be, so ye. Tugu ringa left mando a chango chanetwe, uzeno draw on the left mando a chango, where lanyon lay me, suramate jaula. Lanyon lay me. Eli lanyon lagevi. Lanyon lagera aku turagano uzenudere. Mangane yuiche murego yuiche naimu. Mane a chan sigo chan naiao. Seadamari a lanyon gauni. Lu amlua. Gaumi, lu abi. Lu ado aku turagano uzenudere. Kubuago a ton charome sureniama. Gondo mando a chan pipuotwe. Aduh di bawah kelima, no? Bawah itu ya Yunai ni aneh tara. Dikit tambuha pale, dikit luya me luka pale. Betul kelima kami harus jodoh luna ina. Okelah? Tiada yang luna mau mula. Aku luna ino kai ino tua ino lana ino pion ino suna ino. Eni pioro me suine pioro aluk luka me suine eni luka di pioro aluka ni biro. A joshi on. Damboshi on. Sinche on. Mimpian on. Pyozi harigo yui che lu. Yanai me yanai. A pyeshi de zakao le pyo lu. Yare. A pyeshi de zakao pyo ma le dibzabe. Hmm? A pyekene zakao pyo ma le dibzabe. Au tansa zakari pyo ma le dibzabe. Mian dia tet tanza sekarang beli mana? Di bawah pe. Kau di bawah kau beli mana? Juru kau cian si lain. Nah, yang ni ni sekarang beli mana? Mian dia sekarang beli mana? Oh, mian dia tu sekarang pi awal beli beli mana? Apa kena sekarang pi awal beli beli mana? Oh, ni orang kau beli cian si ni. Eh? Di cian si ni tu. สกาพโยจีเด็กค่ะกูพโยเลยสกาตะลงหาอภิเกียนะสกาตะลงในตะลงในหาขมิ้นรู้จุดด้วยอจูชีอ๋อแตงโบชีอ๋อกูยังชีท่าเลยบอกว่าแตงโบเลี้ยวมีแต่เรื่องมีอ๋อเต็มแต่เรื่องเต็มอ๋อพิวเปลี่ยนรู้ยั่วสองรู้ยานายไม่ยานาย อุจโนตยาฮอเลยสุดละขมยาลูด้วยด่าองเต็มไปด่าเนาะมีนด่าองเต็มไปด่าจุดตรงไอ้ด้วยมันสัตว์ด้วยวัวอย่าไปดูโลกด้วยเสียด่าวันถ้าด่าวันสิเนาะอุจโนว่าปีนี้สิตัวเราก็พิจารณาจิตุสิบบูรณะมีสวาพยานเนี่ยดูจิตุสิบมุกุเสียรอพยานจิตุลูเสียธรรมะก็กังทันมามีเว็บไปด้วยที่ปีนี้สิเรื่องสมารีอุจโนว่าเลสเซนกันไปด่าแต่เกี่ยวอุจโนว่าจารย์เนี่ยเลสเซน โอ้เลสเซนกันไปเลยจะไปได้เอ้อตัวเราเขาหนัวไอ้ปีนี้สิ่งที่สังหารีอยู่จานายาบีสุเรขาใจกูรันกูโกโก้กองกองต้องฉันไหนบุอาทุจามุ่งเน้นว่าเรื่องดีลูกเอ้อตัวเราไม่ใช่ว่าพิจารณ์กูรู้ยังไม่ใช่สังหารีลูกสุเรเป็นการดอรีลีลาเร่ซาบีรีลีลาเร่เสียสิ่งก็ Pinyasi turu gawunyi miyaya, piyo zakari, su zakari, yima thangayde, sari,
No, soma thangere, soma re, lila re, lila bhi ye, koko rai, koko go, di sabo jara le. Dita ma zin ka pa ne. Go sa ka go, sin jie do sa ka piyao, min miya do sa ka piyao. Go, jitu jin, gana yung se ro piya yi piyo de lo. Dabu wa te, dabu wa te, poye poye yin jie la ao, poye poye min miya la ao, poye poye sin jie la ao. Ho gu lai. เออดีอยู่เฉยมิวหาเค้าไม่รู้จุดอ้าลงท้าได้มั้ยท้าได้สิ้นซ้านเนาะสิ้นซ้านเนาะกูบัวกูป้อๆตันๆนี่ตั่วพี่รอป้อๆนี่ป้อๆนี่ตีตั้วมั้ยสุดเนาะป้อๆนี่ไปตั้วมาเว้ยหึเออตรงรู้ฤกูกูกูปิ๊บเปลี่ยนลูกไม่เอาถ่ายยี้จี้ซอเอ้อคุณน่ะตมะฤทธิ์ลั้นเสียนด้วยอี้จี้ได้กิษาโหว่ามาอายุม้ายี้ได้ชื่อ กามตักกะตะเนาะตมะทิฏฐิก็เลยဖြစ်ผู้ยากามวาดีส่วนไม่สาทิฏฐิဖြစ်ตัวอะลงสงฆ์อติกันจองมั้ยซีเย็นนี่ล่ะแหละอติกันจองมั้ยฉันตานี่ล่ะแหละอติกันจองมั้ยลูกอติกันโกลงๆป่มชไล่ได้อายุไอ้อายุอ่ะอายุมันละอายุมันละอายุมันละอติกันตะคูเรยัดดีนี่ล่ะบ่ฮู้อติกันตะคูเรป่มชายังตะเพ็ดกันเนี่ยอายุตะเพ็ดมาตัวไปดิ နောက်တစ်ခါကဲသူတို့ပဲပြောကြသူကပြောကြတယ်အများကြီးတော့အဲ့ဒရိယနေမာနာဆိုတော့ဖန်ဆင်းရှင်တကိုးရှင်ကြောင့်ဆိုရင်ဒါနှစ်ဖက်ကန်းသွားပြီလေဟုတ်ကဲ့အဲ့တော့ဖန်ဆင်းရှင်တကိုးရှင်ကြောင့်သာလောကကြီးကိုဖန်ဆင်းရှင်ကဖန်ဆင်းထားတဲ့တကိုးရှင်ဖန်ဆင်းထားတဲ့တကိုးရှင်ကျွေးလို့စားရတဲ့တကိုးရှင်လောက်ခိုင်းတာလုပ်နေရတယ်ဆိုတော့ကိုယ်လုတ်ပါသေးလားမပါတော့လူတွေမြင့်မြအောင်လုတ်တဲ့နီ
ဖြစ်တယ်ဆိုတော့ဒီလုတ်လုတ်ဟိုကောင်ကဟိုအလုတ်လုတ်ဆိုတော့ဖန်ဆင်းရှင်ခိုင်းတာလုတ်နေရတယ်ဆိုကြတယ်သူမှအကြောင်းတရားကိုအကျိုးတရားကိုမျက်စိကြွယ်သွားရှင်းလားရှင်းပါဘူးကံတရားကြီးပုံချနေရင်အတိတ်ကံတရားကြီးပဲပုံချနေရင်တစ်ဖက်ကံနေဟုတ်ဗလားဖန်ဆင်းရှင်ဝါဒကိုယုံကြည်လိုက်တယ်ဆိုရင်တစ်ဖက်ကံနောက်တစ်ခါ အဘိစိယဒိဋ္ဌိအကြောင်းရှိဘူးလူတွေကဖြစ်ချင်းတို့ဖြစ်နေတာပဲကောင်းတာလုတ်တိုင်းလဲကောင်းကျိုးပေးတာမဟုတ်ဘူးဆိုးတာလုတ်တိုင်းလဲဆိုးကျိုးပေးတာမဟုတ်ဘူးနော်သူဖြစ်ချင်းတို့ဖြစ်နေတာပဲလို့အကြောင်းအကျိုးနှစ်ဖက်လုံးကိုလုံလိုက်ပြီဆိုတော့အလုံးစုံကမ်းသွားပြီကြည့်နော်နိယတမိစ္ဆာဒိဋ္ဌိ၃မျိုးရှိတယ်နော်ကမ္မဝါဒိဋ္ဌိနော်ဣတရိယနေမာနဒိဋ္ဌိအာဟိတုကဒိဋ္ဌိဒိ
เนี่ยสอนพระญาติเจตสุพระญาติเจตสุเจ้าเค้าไม่รู้มาอเมียนมันล้างจ้องบนมาชื่อนี่เด้ลูกโกตันปูนี่แหละโกติโหหลูนี่แหละหึทีรอกันเตยมาอไตกันเนี่ยอโจไปเดียวบ่ป่าวล่ะป่าวป่าวอวิสสาปิสยาติงคาระอะอย่าเค้าไม่รู้ซินเยจินซินเยเมฉันตาอีฉันตาเมตลอดไอ้ซินเยหมู่ฉันตาหมู่ก็หนีไปเดียวซินเยดิผิดสิฉันตาดิผิดสิโกโกโกยะคุยาชื่อนี่แหละบวชก็หนีโปย่ เมียนๆต่อตื่นเตยต่ออ่อมเมียนต่อบวชกูตีช่องอยู่รู้ยะน่ะเมียนน่ะใช่ครับดังนั้นกังๆนี้จูริมาโดอุเซนโนน้าเลยท่ามาอติกะนี่อลนกังก้าวเนี่ยปกกูฤทธิ์สรว่าใช่ป่ะกังก้าวเนี่ยปกกูสรว่ามวยพวาลากันเนี่ยก็ฉันญาตาตาตื่นจ้องเตยเนี่ยปี้ๆสงๆเนาะอัจฉะตันซาบวชมาอัจฉะตันซามีดาสุมามวยพวาลาล่ะเลยไม่ชู่ล่ะใช่ครับไอ้นี่ปกกูมาแล้วเลเวล 3 မျိုးရှိတာပဲတဲ့သူရရှိထားတဲ့ဘဝကိုရရှိထားတဲ့ဘဝထက် ပိုး၍မြင့်မြတ်အောင်ပိုး၍အထက်တန်းကြအောင်ပိုး၍ကြီးပွားချမ်းသာအောင်လှုပ်ဆောင်သွားနိုင်တဲ့ပုဂ္ဂိုလ်လည်းရှိသေးတယ်ပြစုတ်ပံကအတိတ်ကံကိုအမိပြုတ်ပြီးတော့ပြစုတ်ပံမှာကိုယ့်ကိုယ်ကိုတိုးတက်အောင်လုပ်သွားတဲ့လူတွေလည်းရှိသေးတယ်အတိတ်ကံကအကျိုးပေးကိုပဲထိုင်စားပြီးတော့မလုံမရှုံမပြုတ်နော်တည်တန်းယုံလောက်နေသွားတဲ့လူတွေလည်းရှိတယ်အောက်တန်းကြအောင်တော့လုံမသွားဘူးဒါပေမဲ့အထက်တန်းတရ
can ascend down, my own, I know it. Young Yan, a load in it, a chain gong with the water real. Oh, Dido, Tedanza, Walla, we met, Dode Melu, a lap, eh, Tidani, the Bogo, Young Yan, Dome Bogo, Dilo, see the low,
Allah tanza bogo. Yaya saza mashi masha. No? Shilone temale mabahu. Share temale mabahu. No? Did I may e chanya nina nebogurim shula? Era Allah tanza canel, a chubine la nebogur. Any boguri male leve those in shida. Allah tanza gane, tretante nao dru sello lu, tibuama, pubian lu, chuza lu, yana miana. Hello, Josa, do I lose the do Yashi that let Danza Boa Lima, but Tente, young Yavido. Hm? Who was all about the Anna, Lem about the Anna, Lem about Lure, Lana, Tele, the room about. No, she that they go out and go show you the Chichi, Osama, he, Tama, he, Luga, Bibian, and Yinye, Betema, Mabana, Jalu, Enia, and Bilam Troyevu. No? So the Anna, Lem about, who was on Lemaba, Ato Lemaba, no, two Yadia Boa Glevu. Junior and Lodi, I go to Lodi Lazar, Lobu. ဘုရားမလိန်ဘူးမညာဘူးမကောက်ချစ်ဘူးရှိတာလေးနဲ့အေးချမ်းချမ်းစားပြီးတော့ဒီဘဝနဲ့တန့်ပြီးသေသွားတဲ့လူတွေရောရှိပါဘူးရှိတယ်ဘာမှသူတို့တော့အမျက်မရလိုက်တခါအလတ်တန်းစားဘဝထဲယုံညံ့တဲ့အကျံစီတွေယုံညံ့တဲ့အတွေးခေါ်တွေယုံညံ့တဲ့အလောက်ကိုင်းတွေယုံညံ့တဲ့အပြောဆိုတွေနဲ့သူရထားတဲ့ဘဝနဲ့မှာမတန်အောင်ပြောဆိုလောက်ကိုင်းပြီးတော့ပျက်စီးသွားတဲ့လူတွေရောရှိပါဘူးဘယ်ကြီးတယ်နော်
jian. Malayo ni elok di elok ini dah. Tote malah biasa sih mah. Eh, lah danza bawa ni biasa itu ada luar macam siapa? Siapa? Eh, out danza, cuci, tete, sensin, ye ye, no, tingting, ngeng, mui falar, mui kerega ye, mi apa itu apa apa itu? Macam mana? No, sensin ye ye, bau falar ada luar macam siapa? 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 Eh, ni luar ni tu ya si cara, tingting do bawa, out jah do bawa, naut jah do bawa ni, tote orang lupa gua sobiro, yongkan lu syabiro, lu la bori ya ni. Aku biro, santai tuan lelu yo. Siapa? Eri yang si thane bawa apa? Ngah ngamwe, ngati, ngali, bang apa bawa macam tu semua. Tulu saja bawa macam tu zara bener. Eri bawa ni, ni tuan bi, ti tuan lelu yo. Siapa? Eri teh outan jah. Ateka kan nelu mah, mwe bare semua. Kosa, lusa, lensa, tausa. Hmm? Yunya ni lelu di ni. Ni tu le, ni jah tu le jah. Lelu tuan le, bokuri yo. Kami, itu usia, balu di sekarang, di tema aje ruang tebiwa dale, dari mabio lu le mabisom. Itu usia lu tulang awal lu, belu cobi ni be papuala papuala, awis apa siapa tengkara ya, ye nasi pisau bambuwa ma, belu beri dulu wenyi mion be, nige nige, awak tanda apa sih pasi, le tanda apa sih pasi, cak tanda apa sih pasi, go go go, mangkane aciansi, mangkane Amiene ni dah, biu biu mesuhi ini. Lesi ya si thare bawa te, kibwa aw, tote aw, awmi aw, tetan ya aw. Lulu, juzan lu, ha. Ku udah lu tu lu kau lu dah we. Elo pinya aku bangko basura, pinya aku ayen ti video, aku ku tu lu kau lu, aku weban songpia video, pilih dah, tu lu kau lu ya pinya we. Hobi lah. Aku uzin mailai deh. Kamiaru kau bayi ati deh filai deh. Di lolo di na boh. Di lolo ama boh lo mila arah pienya. Ali pienya u ami biu biro. Pienya ne dua berdiari sini deh. Pienya ne sih berdiari sini deh. Kau tu orang lo tanah mah muiya mah. Atau cah me pesi deh mah. Mailio dat deh. Diari o kamiaru mah mohari si misi. Mamai melayu dah dek dari dia. Yang lo dari aja ni haja ya pakai, heh? Kau dah? Kau ni, pilih je lelan thay main je dia hari o. Si dulu tercua je, temyeh je, jua atau je lomla boleh hari o. Kau ni, elo pilih dia ni ni mula, lomla boleh dia ni ni mula. Wariya sura pasan ya awal lom ni lain wariya koram bobo no. Alau si lo si le alau kota dah lom ni lain le wariya koram bobo no. Wariya ye wariya asyik mana? Macam siapa le aku tu? Macam awal atau mana wariya? Hebelah. Macam siapa le aku tu go? Macam awal atau mana wariya? Macam bila aku tu go? Eh. 八表端昂，边音端昂，阿冲来嘛？
วันนี้ยังงามมาตัวบีที่มาเราทำมาเอาชูซ้ำที่มาอยู่เราทำมาพี่เอาชูซ้ำทำมาวันนี้ยังขอละพี่ปีนั้นกูดูกูโจบ้าเนาะอันลูกทุกพี่เอาชูซ้ำเลยบีไอ้ลูกกูเก่งแต่ใจมันจะขาดช่วยในด้านนี้ยาวชูซ้ำยงกันมีรถลูกเลยบีไอ้ลูกกูจะขาดในนอกกับบ่บ้ามุ่งซ้ำปราศีด้านนี้ถ้าขาดถ้าขาดที่ลูกบ้ามาอายุบุบบีรถปลอมยานายเอา กูอยากสิทาร์เรกูดูที่อะไรดีกูโจทย์เรกโจบ้าเอาอเมียโจซานี่เอ๊ะเรามีกูมาบ้าขอรับวะวันนี้ยังลูกขอรับลูกนี่ไรวันนี้ยังลูกขอเนี่ยลอยมาจากมีอะไรบ้างเนี่ยกูเย่มาหนี้เนี่ยกายกันนี่วสิกันนี่มโนกันนี่กูพี่นายเชนายเอาโจซานี่มาบ้าขอรับจีน่าดล่ะเอริจูเอ๊ะเขมรูปบาลูอัดเลยสุดที่พี่นายกูเกมูเนี่ยดูตรีท้า เอ้ยได้ยินจู่เขมรูปปังหัวไม่ได้ยารีอะเนาะเออที่ที่ยารีฮะอภิเดชาดูเรศีกันนี่ไล่ชาต้องขันเนียมาละอืมอ้าวโลมวยยาปาลาเร่เขมรูปด้วยสุขละจีเร่แต่ดีสิแต่ดีวิริยาสิแต่ดีปัญญาสิแต่ดีดังกูสิมา ต้องใช่ไหนเนี่ยเดียร์เลยเนาะไม่เลี้ยวได้สิแต่ได้ส่วนอะไรสิเดี๋ยวไปมองฮะอืมปีนี้เจริญทำไมยังเนี่ยชีเดียวได้รู้ได้มาสิเดี๋ยวผมจะสอบพิจารณ์ชิ้นกุลมีจีกูแต่แกมหาวิระมหาแต่แกจีเจริญลงลาวิริยะไปเชนีว่าลูกบาลูกพิวอะไรตัวพี่เดียร์เลยกูยองเงี้ยกันเงี้ยมังชกเงี้ยสั่งจริงเงี้ยลูกตัววิริยะเชนลูกพิวละ ดูแลพี่หน่อยว่าตีได้ทั้งแล้วพี่หน่อยว่าตีได้ทั้งแล้วโตเรตัวพี่ด้วยอันนั้นขามีเจนี่อะไรเนี่ยยาโตเรียนนั้นเนี่ยอะไรตัวเบียร์ใจบ่เนี่ยยาโตเรียนนี่อะไรเจริญนี่อะไรใจจะไปแต่ไม่ไอ้ใจเดียวเขาดูสั่งเจนพี่ด้วยโตเรมาเสียงเย่ยืมชั่วโจเดเดเป็นมันขามีดูมีเจมุล่ะเจเน่บางทีเราตัวอันตัวอันมันเดียวตีเจเน่แล้วมันก็ยาวเจเน่แต่จะงอ ใช่ละเออวุ้นเส้นนู้นตัวเราเอาหนูเรื่อยเลยงาบ้าอย่างกามกงนี่ขันซาปีนี่ติดแต่ตาเราบ้างยิ่งจะมาลีงาเราคุกคุกไปไปมามาตัวเราโยเชงก้ากองกงนี่จีบมากกว่าแต่เชนี่กองกงน่าทำมากกว่ากองกงเช็ดซามากกว่าอืมยาวละยังก็ไม่เชิงกุมเบาพี่อาทุ่มไม่เชิงเล่นมาเบาอืมกองกงอีกองกงซามาลีกองอะไรสิเล่นนั่นแหละลิจิงอะไรรู้อะไรอุ้มอ่ะพี่อาถ่ายบุกกุมเบาอืม ยาทุบกุ้งเบาตัวบาลละโอ้รู้ว่าทำไมมันพิเศษบุเปลี่ยนทั้งไม่เอาไงออนไลน์ยาวมั้งอืมซีว่าเป็นลูกชายมาเลยตัวจันนี่ละเป็นลูกตีจินซูนี่ตีมาเลยตัวมาดีบุเฮ้ตัวบาลละเออโกโกโกต้องชาในเอาจะเกิดตั้งบุโกโกโกจะเกิดตั้งบุสีเอาหนีเรื่อยสุดละตรีปีนี้เล่มลูกเพนเน่ตมาได้ที ตมาติงกับบ้านเนาะตรีบุรีอาบีญญาดีตัวมาเนี่ยเขมรุโกโกโกตีสาวอยู่จีน่าเกล้าเออเด็กแก่ป้องพ่อแม่เดียร์เด็กแก่ป้องพ่อแม่ไม่มีเลี้ยวป้องพ่อแม่เดียร์กันตรีช้าบุรีอาศัยปีญญาเนจีปีญญาเนจีวิโดกองโตอาจารย์สิวอเมียจันเนี่ยจูดามงาบามานี่เลยงาบาช่วยยืนนี่เลยงาบารีอันเนี่ยนี่เลยทีนี้เอ๊ะท้าวี มาตีดีลูกที่จะมันเนี่ยโดนท่าลาบีงาบารีลูกมาเลยไอ้ยาท่ากันเองไงไปกู้ดูเรียสามมาเลยเข้าปะล่ะไปที่อะไรเนี่ยนั่งลงตัวเองไปดูงาบัวอายุยังสูงโน้ท่ามาเลยไอ้ยาวันนั้นแม่งาที่เนี่ยจะนี่กูไปเล่ากู้ดูยิ่งลงไหนเลยเนี่ยมันนี่อาจจะพาตีที่อะไรตัวไหนเนี่ยกูเขมรู้มาอาทุกสิ่งอะไรกามาตะกัดตมาเรดีกามาตะกัดเนี่ยนี่เลยชีดูนามารูปะบริสิทธิ์เนี่ยนี่ยอมชิวละ นามารูปะบริสิทธิ์เนี่ยยงนั่นปัญชาบิดยังปฏิยามะแล้วยุติยานนั่นเดียลุงอ่ะปัญชาจัตติบิลามันนี่อ่ะมีเนี่ยที่นี่มีผู้คนเด็กๆเขมรู้วันนี้รู้เลยเนาะตมาได้ที่ลานเจ้ามองอันนี้เด็กๆมีสัพพายะเด็กๆตาตาวกาพิโกโกโกนิสินสิสยามเฉดียาเราได้ไปนามารูปะบริสิทธิ์เนี่ยเปสยามปริกาเนี่ยเนาะวิปัสสนาเนี่ยเมญญ์ปุญญ์ติงาเซนสิตมาได้ที่ลานเซน งาเสียสิงาเสียเนี่ยมาที่กามาตะกร้านยังงาเราเขามีเราอาลูไทยดันเราหน้าเลยได้ไหมการการยิ่งจูบออกมาไปเล่าที่หน้าเลยท่าวิเลย
Belauti amien shemile. No? Go, go, go. Go, nezin, jo, niare. Nezin, lo, niare, dikan, niu. Belau, semien, niamile. Dikan, gang, jo. No? Who, nga, yashi, tare, bawate, jo, ning, guame, lula. Yashi, tare, tamu, marin, yatan, niare, lula. Hoolai. Nae. Dana baramidi, tila baramidi, nekama baramidi, kanti baramidi, tissa baramidi, parimia, pobi jinja lalale, parimia, bari tote lalale. Menelilae, pe baramidi, tote on chuzame, penyambo tote on chuzame. Hobla. Eroku namaru babari seranya, nga yonango paishati vila, yonango mapian, na long to naimila. Yichi de no? Ozen. Aku. Dana, dama dana lipu aje, jo lemon digging, kamaru lemon digging. Hm? A jaundiaria, bama biolo meow. May change the email with Yonino. Yonavu, ero, but they again lay, joga let Yonino, kamaru let not how I know. Uzea, Pioya the merely tambu shijena, a chu shijena. Tao Mania lay with a chum biore walu, na yet and I yet chinyar. Ero Mania, pala, palu pala, a chair doing, I'm a pionamu. Kuladini panida, so I can yard at an idioma, panida, pile on biozo, not to rochum with your good loy lady, Camaro Bionida. Hello, take a panida, say so ye. Need I, Manelena, air had an etin, Namaruva, Brazilian Yan Dwanga, Patago Chuzami. Pesia, Parigahania, a chongju, was hinging video, not in it, and ego name. Hobla. Nani did it, and ego novi, a chongju, Boma, Palonian, Shin like the lay. Young Namboma, Palonian, Shin like the lay. Hello, hello, Yiji, no? Wasn't Bionia the Boboyla? The Shangui Mayarari, Yarari, Gomayarari, Yarri, Pantacuma, the Gedegate, Oli, Bama, Yimju, Oaria, the Dinga, the Boaza, Ayon Kazamu, the day, Daga, the Gate, Pinya, I say. Shena. Yo Boma, Belau, me and Shimile, Namboma, me, Melau Shimile, Amaru Babris Rania. Pesia break Rania. A chong chuboma, Belonian Shimile, Belon, Nalon to Namile, Belon Sinjan Namile. Kukumero Melena, Gina Muri, Machina Muri, Lom Jamuri, Jamuri, Miagam Shibla. Shila in the Gogo Sinjida, Date Jong Jongla, Tapisoboma Bore Jongla. Eh? When Yanabis and Namaruba, Namaruba Bissia, when Yan and Lu Jongside. Sura Suraga, Messina Sena Dide, Music Bore. Hogala? Ero Messina Sena Yodia, Music and Nandia, Yona. Any young man, boy, mama, di mizai lejau, naga tayamu, matayamu sura wunye. Oh, di lo tuara. Tayar esai, matayar esai wunye. Oh, nang yau jau, nang yau sura jau dia jau di wunye pi dah wala. Any wunye gelian ni, cijin ni, sujin ni sura segelih wunye lejau. Cijin lo cilai jaga yau dia, mienaga nandia. Oh dah, jau jau wala. Oh dah dah, terbolak kiri kamera di mana lembu. Hmm? A young jubo man, Nabalo, me and Shemile. Nadi Jenny Polara, Pajon Polara lay. A young way Polara move, a Lulu Pilara move. Hm? That you are, Saint Jan Nere Luja, not in it, Lulu Pionida. A Lulu swing at a Ahi Duga lady. Naye Ujuga, my lady, Chamo Bione. Hm? Logama, Lulu Chitadia, Chu. Eh, Nabazaga, Lulu Todora bomb, drop a woo, a Lulu Rob, drop a woo. The yoga and that go beyond Lulu Twanidaba. Hm? When you're not busy and Namaruba. Chowdiane? A Chowshilo? The ball up, go better. Busy up, break her, Niamara, Camaro, two down lower Marie, Miaishi did it. Saint James Yari, Miaishi did it. Ezema, Nian the check, Puinlo, go by Pinya, Chippy Swaye, Camaro. Did that guy a JT Pugan a better Gabimano? Who Camaro? Yonan tibi, yonan de yari, nayabi, kana ayana datayari, nayare, nale nare, nyane male, nyamien shine, nale de, timien nine swing, kamiarua, arias that windy jade, loco to la, lanjamo, yoni de, lurejibe, pama two women in it. Shinra, lubiza, yahamuse, badu bibi, ya don't need as well, the girl, yahania, I don't need a la yonanilla. Yoname, yaja, I don't need a la yonanilla. Now, I don't need a chair, Yodiane, Nandia, Nalo, the Maya, the lamp, beating. A boy says, I go, says, I need, eh, says, I had to move. No, don't so move. Busy Kisari, Coco Sari, Tanau Shema, Kili Dari, Tanganem Sai, don't
ตะแกงชื่ออ่ะยุบยานเนี่ยนันเดียพิบิยลุยเนี่ยด่าเลยเว้ยไอ้เราก็ตะแกงปัญญาสิบีบิเค้าเรารู้ยุยๆชวนๆเผ่งๆมั่นๆน่ะตะแกงอลุลงหน่อยเค้าเรารู้ดีบัวไม่ปูใส่ไหนเนี่ยปกติเข้าป่ะล่ะครับครูตามมาอภิญญาสุลาโสดาบันเสร็จยุบยานนันเดียจองตีนี่ดูตัวตรีปัญญาโอ้อต้องไม่ใช่เค้ารู้ยัดฉิทาได้บวชแท้ตู้แต่ตอมล่ะสู้อยู่ ดาเลยไปเยอะจังนะอติอจองอย่างเค้าเรียกอติญญาณนี่ปาลาเลยอะอติกันปี้ส่งเลยพี่อจองกันปารมีปี้ส่งเลยพี่หึถ้าไม่ผู้ยาได้เค้าเรียกอจองปี้ส่งพี่ตาไอ้เราโน้ลงด้วยมามาตริฐาวริยาสัยปัญญาเนี่ยจิเค้าเรียกเค้าไม่รู้ป้องมาเตีย ปันฑิตานิสสปันฑิตปัญญาสีโดเตยาโกวาปัญญาเตยาโกยาเทวนาสปองขอจินทีหอกล่ะไอ้ตันไอ้ปัญญาเนี่ยปองจินตาเนี่ยอุตตมมัตโตมงคลมงคลมีอีเด้ตัมมัตโตมงคลเว้ยชี้ยล่ะเออตัวตัวบาผิดนี่นี่โกเป้มะกันโลผิดฉินหยังผิดนี่เว้ยสิหึกูกูกูอโจชีเอาเนรุยะมะยะสาธุดีตมะได้ที่ตมะติงกะปะตาเล็กไก่ทา ปัญญาเนี่ยล่ะนี่จีนะแกล่ะมันเลยเล่นเราอีเอ๊ะถ้าเราเนี่ยงาปัญญานี่ตุ๊ดๆออกทีนี้ดีญาณงาญาเนาะนามรูปปริสิริญาณเปสิยะปริคยาญาวิปัตตนาญาแม่ญาณโพญาทุกข์เค้าเรียกว่าแม่ยาบิล่ะยาบิล่ะเบร้อยอมอะทุกข์สิบังเกี้ยงญาณสิล่ะสิบังเกี้ยงญาณสิล่ะ มาတော့ဒီနေ့မဲ့အရာကွာလို့ရွရွချွန်ချွန်စူးစူးနဲ့နဲ့လှုပ်ဖူးပြီလားလှုပ်ဖူးပါဘူးဒါလှုပ်တာလေအဲ့ဒါအဖြေဗျဟမ်ဒီနေ့ပတ်စံဘယ်လောက်ရအောင်ရှာမယ်လို့တော့ခင်ဗျားတို့လှုပ်ဖူးတယ်ဘယ်သူနဲ့မတွေ့တွေ့အောင်သွားမယ်လို့လှုပ်ဖူးတယ်ဟင်ဒီမဲ့ညာမမြင်မြင်အောင်ကြည့်မယ်လို့တော့ จะมาไทยนาไทยนากว่าเค้าเรียกว่าปฏิญญาเตไทยนาถ่าอิจฉาอธิกะก็ไม่รู้นะล้องท้วยมาหมดอธิกใช่มั้ยล่ะตบอเป่าป่ะล่ะแกดิรอเนาะอาจารย์แล้วปี้ตัวไปชินน่ะอย่างทูตัวไปเปล่าๆเลยก่อเนาะเปลี่ยนแล้วดูแล้วเปลี่ยนมาสรุปคิกกะลาจีอย่าเนาะป้องตื่นเนี่ยเตียตะเกป้องมาตริฐาวริยาสัยปัญญาเนี่ยจีเนาะดีเตียเนี่ยเค้าเรียกว่าอเมยเล็กไก่ทาไปอต้องชะเนี่ยมั้ย ခင်ဗျားတို့ဥဒိဋ္ဌာမှာတမာဒိဋ္ဌိတမာသင်္ကပ္ပဒီပညာနှစ်ပါးနဲ့သာနေမယ်ဆိုရင်ခင်ဗျားတို့အကျိုးစီးပွားဆုပ်ယုတ်ဆရာအကြောင်းမရှိလိုက်တာမလေးတန်ဖို့မသိကြလို့ခင်ဗျားတို့ကဒီနေ့ငွေဝင်တာထီ1000ကျွဲ3000ကျွဲစုပေါက်တာမှပျော်စရာကြီးလို့ခင်ဗျားတို့ထင်နော်အဲ့1000ကျွဲစုပေါက်တာပေါက်တဲ့နောက်မှာလောဘဒေါသမောဟတွေပါလာရင်နော်ကုသိုလ်ဖြစ်မလားအကုသိုလ်ဖြစ်မလားဖြစ်မှာအေး ခင်ဗျားတို့တရားလေးနှလုံးသွင်းမှလို့အော်ဒါရုပ်တရားပဲလို့သိလိုက်ဟိုကအပေတကားတဖြည်းဖြည်းပိတ်လာပြီတကြွကြွနဲ့နော်ဟိုကနတ်ပြည်တကားတုဂတိတကားတွေကပွင့်လာပြီခင်ဗျားတို့တွေ့ဆုပ်ယုတ်ဆရာအကြောင်းမရှိတော့မဟာကုသိုလ်တွေရုပ်ကြောင်းသိလာတဲ့နာမ်ကြောင်းသိလာတဲ့ဆိုတော့တကယ်မဟာကုသိုလ်မြင့်မြတ်တဲ့ကုသိုလ်ကြီးတွေရရတယ်အဲ့ဒီတည်ငါခင်ဗျားတို့ထမေချောင်းစီလှူတဲ့လူထက်မြတ်တယ် ရှင်းလားရှင်းပါတယ်အဲ့ဒီတည်ငါဘောင်းများစွာဟုတ်ကခင်ဗျားတို့လုံနိုင်ရင်ဒီဘုရားရှုံးเสียအကြောင်းကိုရှိဘူးသဘောပါရဲ့လားအားပါပါဘုရားအဲ့တော့အားလုံးเนาะတကယ်စီစစ်နေရမယ်ပညာသည်ယုံနံပိုင်းခြားသည်ဘုအကြောင်းအကျိုးပိုင်းခြားသည်ဘုဝိပဿနာဉာဏ်ဖြစ်တဲ့အနေစာဒုက္ခအနတ္တပိုင်းပိုင်းခြားခြားသည်ဘုရှင်းပြီနော်အဲ့ဒီ၃ချက်ခင်ဗျားတို့လုံနေဟိုဘက်ကမဲ့ဖို့ဆိုတာသူ့ဓမ္မဆောင်
soye, kamaru so you say, jao. Gina vino? Ero, diwa mawe, gugugu, a don't chada yin, chada the love, a mia yana, miyana. Ero, a shone pian yamla, a mia yaw jubla. Da vebia, who may ya dole di mefo, di puya dole, or a holu di lu juabula, go to ya tira, a mien chimura. Go to ya, mien ma yabu, halu ye. No?
Pei pei ta zing di suri ma tap ya ni siya. Melo hu. Belu tibu ma le. Melo hu. Tiya lu da lu raka tibu la. Tu miya ni koko tonda pa ma lu. Ti ang lu la. Mi ang lu la. Mahu hu ya. Pawai ane ta ta khamiya lu. Ti cha khamiya lu ji cha ta ma. Ni? Ku uzen lu tiya ho re. Koko ko li. Koko ko. Miya so ba le. Nama jibu le moho ne. Ti bo u le ma jo ne. Nga ten ji ang le ma bio ne. No, go, ten ji dao, uzen lu. เราจะไปเรื่องว่ามันไม่เบี้ยวไม่เบี้ยวบุบเอาไม่เบี้ยวเบี้ยวอะไรนี่เลยกูก็ส่งมาเนี่ยเตียงห้องเลยสุดละไม่เป็นเลยมอยาวิเตียงห้องเลยสุดละอเมียวเตียงตีไหนบุอุ้ยเนี่ยเปลี่ยนเส้นด้วยโอ้งาปาลีมาเบี้ยวแกเอาไอ้เจ้าเมียสาวเบี้ยวตัวเดียร์เลยนาทีวิบัตินายฮันนี่นาทีธรรมดีตาฮันนี่นาทีวิโมดีอาฮันนี่เมียสาวเบี้ยววิบัตินายฮันนี่เลยมาสู้อยู่เตียงห้องเลยเนี่ยมาเลยตัวธรรมดีตานายฮันนี่ เนาะเตียงห้องเนี่ยมาเลยบาลีโรจันตัวเลยบาลีลู่ตัวเลยลงชิวเอ้ยพยากรว่าแบบนี้อ๋อดูมีชิมยาสาวพยาเชียนพยาจะไปดูจูซามาไหมดีโรจันมาตัวดีโรฮามาตัวอุ้ยนู้จะรอพยาจะไปด่าบุรุษเองสุดรอหัวจันไรตาจันไรเปลี่ยนเส้นตัวอ้ามยาวบาลีเปลี่ยวอะไรเช่นงาจันฮารุฮารีมาเปลี่ยวอะไรยาวตัวบาล่ะ แต่เอาไว้ปริมอเตโตไม่สุดเลยงาดีนี่ตุลูปาติองห้องไม่สุดเลยสิ่งนั้นเนี่ยเป็นเด็ดเปลี่ยนเส้นตัวเลยงาดีนี่ห้องก็จะมาบาลูอัติเดเป็นลูลีห้องมาเปลี่ยวเลยสุดเลยเปลี่ยวหันสุหันอ่ะสังหาเป็นลูปงจะมีเปลี่ยนไปไหมตัวบาล่ะจีน่าเดนอ่ะเอาเส้นเราจูซานีบาร์เอ้เราจูซานเดลูกเวคเมียรูเลยจูซานจะบาลูเดลูเปลี่ยวอะไรบ้างเขาเป็นไรเกิดที่เราอาลูตรีท้าวริยาสัยยินยานเนจีตรีปียานเนจีเราคานาบันบาร์ เอาไว้จีนช่วยยูดิอันเนี่ยยูน่าอาลูอ่ะพี่บีเก็บพี่บีเบียดนะบาดิสะตีเรียนยังอ่ะเมื่อกี้สั่งลายล็อบบาร์ดอดามัวมามานะไม่ดอดียาเลยลาอุ้มละเอริโดมาอาดีวันนั้นบาลานันเนี่ยใกล้ตัวบีเนาะบาลานันไม่ดอดียาอูอาดีโนมันนะมันมีเวรอบุสุยเอริเอจันไม่ดอดียาอูมันมีเวรจริงดีโอ้กันมันมีต้องมิงลามมิงลามมีอีฮักกันละมิงลามมีตัวบีสุรตีตัวละก็ ตมุริยาเดชะตมุริยาอาจารย์เตวิสุอาจารย์ลาเดียชิโร่น้องจูดูข้ามลาลากะเดชะวันนี้เช้าเอ้ยเกิดเดชะลีเจริญยังไงมาดาลีตอนเดียววัดดวงอ่ะลูกเองไหนมาพิจารณาไม่มาเลี้ยวมาบอกสาธุตรีมาเชื่อตัวสวยลงละวุริยาเล็กอินทาบิดอ่ะที่บอกว่าดีขันดามาส่งยาเก่งเลยมาไม่ดอดยาดีกูอภิใจเป็นความ ปัญญาสีดอตมาดิจิตมาดึงกับปัญญาที่ยากุเลวเวปัยปัยยาสีในเอาอาทุจารุลุลีซาสวาเนตัยตัวนี้เนาะปัญจิตานิสสะเทวนานิโกชุจารุ